ସଂସାରଟାକେ ଗୋ କରି ଉଜଲ। ଇ ସଂସାରଟାକେ ମା କରି ଉଜଲ। ଏ ଭାତଟା ଦିନ ଛୁଟି ଯାଉଥିବା। ସତେ କାଁ? ମାମୁଁ ଗୋ, ମାମୁଁ ଗୋ, ଉଦିଆ ଆସୁଛେଁ ମୁଇଁ ଉଦିଆ ବେଲ। ମାମୁଁ ଗୋ, ଉଦିଆ ଆସୁଛେଁ ମୁଇଁ ଉଦିଆ ବେଲ। ଇ ସଂସାରଟାକେ ଗୋ କରି ଉଜଲ। ଇ ସଂସାରଟାକେ ମା କରି ଉଜଲ। ମାମୁଁ ଗୋ, ଉଦିଆ ଆସୁଛେଁ ମୁଇଁ ଉଦିଆ ବେଲ। ମାମୁଁ ଗୋ, ଉଦିଆ ଆସୁଛେଁ ମୁଇଁ ଉଦିଆ ବେଲ। ଇ ସଂସାରଟାକେ ଗୋ କରି ଉଜଲ। ଇ ସଂସାରଟାକେ ମା କରି ଉଜଲ। ଇ ସଂସାରଟାକେ ଗୋ କରି ଉଜଲ। ଇ ସଂସାରଟାକେ ମା କରି ଉଜଲ। କାନା ବଡ଼ କଲେ। ହଏ ଗୋ। କାନା ବଡ଼ କଲେ। ହଁ, ହଁ। ଢୁଲିଆ ମାଡ଼ି ଭେଟ ପଡଲେ। ହଏ, ହଏ। ଦୁହେ ଯିମା ଗୁଡ଼ି। ଯାଉ ତ। ବେଲ ଗଲା ନ ବୁଡ଼ି। ହଏ ଗୋ। ବେଲ ଗଲେ ଢଲାମା। ସତେ କେଁ? ବାବୁ ହେବା କି ନନୀ ହେବା ଯେ ଦୁଇ ଲୋକ ଧରି ଖେଲାମା। ନା ରେ ଗାଡ଼ସୁଆ। ମତେ କାଁ ବୋଲିକରି କହେସ ଗୋ? ଭାଞ୍ଜି। ମା, ଭାଞ୍ଜି ମନକେ ଏନ୍ତା କହେଲେ ମୁହେଁ ପୋକ ପଡ଼ସି ଗୋ। ଏ ମା, ମାମୁ ଯଦି ମନ୍ଦିରେ ପୂଜା କରୁଛେ, ଭାଞ୍ଜି ଯଦି ମନ୍ଦିରକେ ଆଇଛ ନା ପ୍ରସାଦ ନାଇଁ ନିଅ। ତୋର ମନ୍ଦିରେ ଖାଲି ହେନ୍ତା ପ୍ରସାଦ ଦେସନ ଗାଡ଼ସୁଆ। ହେଟା ଖାକେ କୁଲେ ଧରବୁ ନ। ଉଏଁ, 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 ଉଏଁ। ମାମୁଁ ଗୋ, ଏ ନାଇଁ ମାର ମତେ ଆଖି। କିଏ ରେ, କିଏ ରେ, କିଏ ରେ? କିଏ ଯେ ତମକେ କହିଦେବା ନାଇଁ କେ? ଇ ଭେଳିଆ ଖାଲି ହେନ୍ତାଟା ଭାରି ଖରାପ। ମାମୁଁ ଗୋ। ମାରୁ ବୋଲେ ହେଟା ଗୁଟେ ଅଛି। ଆର୍ କିଏ ନ ବୋଲଛ? ସତେ କେଁ? ଓଏ। ମାମୁଁ ଗୋ, ଏ ନାଇଁ ମାର ମତେ ଆଖି। ଆଖି ମାରି ଦେଲେ ଯିମି ମୁଇଁ ଶୁଖି। 16 ବୟସୀ ଗୋ ଗଜରା କସି, ମାମୁଁ 16 ବୟସୀ ଗୋ ମୁଲୁକି ହସି। ମାମୁଁ ଗୋ, ଉଦିଆ ଆସୁଛେଁ ମୁଇଁ ଉଦିଆ ବେଲ। ମାମୁଁ ଗୋ, ଉଦିଆ ଆସୁଛେଁ ମୁଇଁ ଉଦିଆ ବେଲ। ଇ ସଂସାରଟାକେ ଗୋ କରି ଉଜଲ। ଇ ସଂସାରଟାକେ ମା କରି ଉଜଲ। ଇ ସଂସାରଟାକେ ଗୋ କରି ଉଜଲ। ଇ ସଂସାରଟାକେ ମା କରି ଉଜଲ। ଇଏ ରେ, ନାଇଁ ଦେଖ ନ ଇଆଡ଼େ ଦେଖ। ହଏ ଗୋ। ନାଇଁ ଦେଖ ନ ଇଆଡ଼େ ଦେଖ। ସତେ କେଁ? ମୁହଁ ଶୁଖିଗଲା ଚେହେରା ରଖ। ରଖିଛେଁ। ଶରୀର ଉପରେ ଚାଲନି। ହଏ ଗୋ। ଇଆଡ଼େ ସିଆଡ଼େ ଯେତେ ହେଲେ ଗଲେ ହଏ ଗୋ ବାଣୀ, ତମର ଲାଗି ମକ୍ସରର ଚୁଏଁ ନି କରେ ଭାଲନି। କିଏ ହେଲେ ଭାଲୁଛେ ଯେ? अरे जो होगा तो देखा जाएगा। ଇଏ ରେ, ବାଞ୍ଜଉଛେ ଖଲ ଖଲ। ହଏ ଗୋ। କେତେ ହଉଛୁ ମଲ ମଲ। ନାଇଁ ହେତି। ଶୁନି ଯା ଲୋ ସବତୀ। କହ ଗୋ। ଭାବର ଚିହ୍ନା ଦେଇ ଯାଇଥା ହଏ ଗୋ ବାଣୀ। ହଁ, ହଁ। କରୁଥିବେ ରାତି। ମୋରେ ଗାଡ଼ସୁଆ। ହେ ଶୋଇଲା ବେଲକେ ହେଲେ ଘା ହେତା ବେ ହାୟ ବାଣୀ, ହାୟ ବାଣୀ। କହିଦେମା। ଓଏ! ଏ ବାଦଲ ତରେ ତରା ଜୁଲ ଜୁଲ ଗୋ ଢୁଲିଆ। ଆର୍ ମୋର୍ ଚେହେରା ପୁରା ମଲି ଫୁଲ। ହେଇଥିବା ରେ ମା। ଇଟା ବେର୍ ଭାଷା। ହଏ ଗୋ, କେତେ ହେନ୍ତା ହେସ। ଜୁଲ ଗୋ ଢୁଲିଆ। ଆର୍ ମୋର୍ ଚେହେରା ପୁରା ମଲି ଫୁଲ। ବାଦଲ ତରେ ତରା ଜୁଲ ଜୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲି ଫୁଲ। ଏ ନା ମୋର୍ କୁଟିଲା ମା ଅଟେ ଜଟିଲା। ଆସିନେ ଜନ ମୋର୍ କରମ ପାଟିଲା। ନା ମୋର୍ କୁଟିଲା ମା ଅଟେ ଜଟିଲା। ଆସିନେ ଜନ ମୋର୍ କରମ ପାଟିଲା। ମୋର୍ କାନେ ପିନ୍ଧି ଅଛେ ଦୁଲ ଫୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲି ଫୁଲ। ଏ ବାଦଲ ତରେ ତରା ଜୁଲ ଜୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲି ଫୁଲ। ମାମୁଁ ଗୋ, ଆର୍ କାଁ ଜାନିଛ? ଏ ଗୁଟେ ଚାଉଲା ଗଣା ମୋ ରାଧିକା ଗୁରି, ଓ ରାଧିକା ଗୁରି, ଓ ରାଧିକା ଗୁରି। ଆର୍ ଦେଖିଲେ ରସିଏ ପିଲେ ହେବେ ନ ଭାରି। ଏ ଗୁଟେ ଚାଉଲା ଗଣା ମୋ ରାଧିକା ଗୁରି, ଓ ରାଧିକା ଗୁରି, ଓ ରାଧିକା ଗୁରି। ଆର୍ ଦେଖିଲେ ରସିଏ ପିଲେ ହେବେ ନ ଭାରି। ଏ ଦାଦା ମୋର ଚନ୍ଦ୍ରସେନା ଗୁଟେ ରହୁଛେ। ଘରର୍ ଭଲ ମନ୍ଦ କଥା ନାଇଁ ଜାନୁଛେ। ଦାଦା ମୋର ଚନ୍ଦ୍ରସେନା ଗୁଟେ ରହୁଛେ। ଘରର୍ ଭଲ ମନ୍ଦ କଥା ନାଇଁ ଜାନୁଛେ। ଆର୍ ବଣିଆଟା ପୁରା ବିଲକୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲି ଫୁଲ। ଏ ବାଦଲ ତରେ ତରା ଜୁଲ ଜୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲି ଫୁଲ। ମାମୁଁ ଗୋ, ଏ 16 ଯାଇର ମତେ ହେଲା 17, କ୍ୟା ହେଲା 17, କ୍ୟା ହେଲା 17। ଆର୍ ଘୁମେଇ ଆନୁଛେ ମତେ ପିରତି ଜର। 16 ଯାଇର ମତେ ହେଲା 17, କ୍ୟା ହେଲା 17, କ୍ୟା ହେଲା 17। ଆର୍ ଘୁମେଇ ଆନୁଛେ ମତେ ପିରତି ଜର। ଏ ବିନା ଦାନ୍ତେ ସେ କାଟୁଆ ବେଲାରି ପାନ। ସାରା ରାତି ନିଦ ନାହିଁ ଦେଖେ ସପନ। ବିନା ଦାନ୍ତେ ସେ କାଟୁଆ ବେଲାରି ପାନ। ସାରା ରାତି ନିଦ ନାହିଁ ଦେଖେ ସପନ। ଆର୍ ମହଲେ କେ ହସେ ମୁଲ ମୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲି ଫୁଲ। ଏ ବାଦଲ ତରେ ତରା ଜୁଗୁର ଜୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲି ଫୁଲ। ମାମୁଁ ଗୋ, ମା, ତମେ କେନ୍ତା ମୋର୍ ନାଁ ଗାଁ ପଚରାଲ? ତମକେ ବି ମୁଇଁ କଥାଟେ ପଚରାମି ବୋଲଛେଁ ଗୋ। ତମକେ କାଣା ପଚରାମି? ମାମୁଁ ଗୋ। ମାମୁଁ ଗୋ, ମା, ତୁମେ ମୋର୍ ବହୁକେ ଦେଖଲ କେଁ ବୋଲଛେଁ ଗୋ? ତମର ବହୁ ତ, ତମର ବହୁ ତାର ନା ଛାଁ ବି ମୁଇଁ ନାଇଁ ଦେଖି ରେ ମା। ବିଲକୁଲ ନାଇଁ ଦେଖି। ବିଲକୁଲ ନାଇଁ ବୁତା। ମାମୁଁ ଗୋ, ମା, ମୋର୍ ବହୁ ଘରେ କାହିଁକେ ଗଲେ ବୋଲଛେଁ ଗୋ? ଏ ମା, ଇଆଡ଼େ ବୁଲି ବୁଲା ଭାଲ ଯାଇଥିବା। ସତେ କେଁ? ହଏ। ମାମୁଁ ଗୋ, ବୋଲେ ତୁମେ ନାଇଁ ଦେଖି? ନାଇଁ ବୁତା। ଆଁ? ହଏ। ଏ କାହିଁ ଗଲାନ ବହୁ ମୋର୍ ଘରେ ନାଇଁ ନ ମାମୁଁ ଗୋ। ଆହା ମୋର୍ ମାମୁଁ କହ ଗୋ, କହିଦେ ଗୋ, କହିଦେ ଗୋ, କହିଦେ ଗୋ। ମାମୁଁ ଗୋ, ମୋର୍ ବହୁ ନାଇଁ ଥିଲେ ମା ମତେ ବନେ ନାଇଁ ଲାଗେ ଗୋ। ମାମୁଁ ଗୋ, ଏ କାହିଁ ଗଲାନ ବହୁ ମୋର୍ ଘରେ ନାଇଁ ନ ମାମୁଁ ଗୋ, ଆହା ମୋର୍ ମାମୁଁ କହ ଗୋ, କହିଦେ ଗୋ, କହିଦେ ଗୋ, କହିଦେ ଗୋ। ମାମୁଁ ଗୋ, ମା, ମୋର୍ ବହୁ କେନ୍ତା କହୁଛନ୍ ଜାନିଛ ଗୋ? ହେ ଟେଟ୍ ବେଟ୍ କେ ମେଲା କରି ତୁଇ ଯାଇଛୁ ପୁରା ବୁଲି ରେ, ତୁଇ ଯାଇଛୁ ପୁରା ବୁଲି। ଡହକ ବିକଲ ମନ ଗୋ, ବହୁ ତ ଘରେ ନେଇ ନ ମା, ବହୁ ତ ଘରେ ନେଇ ନ। ଡହକ ବିକଲ ମନ ଗୋ, ବହୁ ତ ଘରେ ନେଇ ନ ମା, ବହୁ ତ ଘରେ ନେଇ ନ। ଆ ଚେତା ଚେତନ ମୋର ବୁଡ଼ି ଗଲାନ, ଚେତା ଚେତନ ମୋର ବୁଡ଼ି ଗଲାନ, ମାମୁଁ ଗୋ, ଆହା ମୋର ମାମୁଁ କହ ଗୋ, କହିଦେ ଗୋ, କହିଦେ ଗୋ, କହିଦେ ଗୋ। ମାମୁଁ ଗୋ, ମା, ମୋର୍ ବହୁକେ ଦେଖିଲେ କହେବ, କାଁ ବଲବି? ତମର୍ ନନୀ ତମକେ ଖୁଜୁଥିଲେ ବଲବ ଗୋ। ତମର୍ ନନୀ ତମକେ ଖୁଜୁଥିଲେ ବଲବି? ହଏ ଗୋ। ଏ ମା, ଯିବାରଟା ଯିବ। ଫେର୍ କାଁ ହେଲା ଗୋ? ମତେ ଗଲା ବେଲକେ ହେ ଚଟନି ଚୁଟନା ଟିକେ ଦିଅ ଆର୍ ଯିବ ପୁତା। ମାମୁଁ ଗୋ, ବୋଲେ ଚଟନି ଚୁନା ଟିକେ ଦେଇଦେମା ଆର୍ ଯିମା। ହଏ, ହଏ। ନାହେଲେ ନାଇଁ ହେଇପାରେ ବୋଲଛ। ହଏ ପୁତା। ଏଁ? ହଏ ଗୋ। ମାମୁଁ ଗୋ, ହଁ। ହେନ୍ତା ହେଲେ ଦେଇଦେମା। ହଏ ପୁତା। ଏଁ? ହଏ। ଏ ମୋର୍ ମା ବୁଆ ପିଲା ଦେଖିଥିଲେ ଯେ କ୍ୟାନସେଲ କରିଦେଲି। ଏ ମୋର୍ ମାମୁର୍ ପିଲା ନେମି ବଏଲା ଯେ ମନା କରିଦେଲି। ମାମୁଁ ଗୋ, ଏ ତତେ ବିଶ୍ୱାସ କଲି ରେ, ଏ ତତେ ଭରସା କଲି ରେ। ତତେ ବିଶ୍ୱାସ କଲି ବୋଲି ବରବାଦ ହେଲି ରେ। ତତେ ଭରସା କଲି ବୋଲି ଧୋକା ଖାଇଗଲି ରେ। କରିଥିତି ଗୋ। ସତ୍ କହେ ମା, ବିଶ୍ୱାସ କରବୁ ବୁତା ଧୀରେ ଧୀରେ କହ। ସତେ କେଁ ମାମୁଁ ଗୋ, ଦିନେ ହେଲେ କହିଥିତୁ ରେ, ଆର୍ କାହାକେ ଦି ଦେଇଛେ ବୋଲି। ଦିନେ ହେଲେ କହିଥିତୁ ରେ, ଆର୍ କାହାକେ ଦି ଦେଇଛେ ବୋଲି। କିଛି କଥା ନାଇଁ କହେଲୁ, ନାଇଁ କହେଲୁ ତୋର୍ ମନ୍‌କେ ଖୁଲି। ମତେ ଛୁଆ ଭାବଲୁ ରେ, ମତେ ଡରେଇ ଦେଲୁ ରେ। ମତେ ଛୁଆ ଭାବଲୁ ରେ, ମତେ ଡରେଇ ଦେଲୁ ରେ। ମୋର୍ ଆଖି ପଟି ବାନ୍ଧି କାହିଁ ଚାଲିଗଲୁ ରେ? ମୋର୍ ଆଖି ପଟି ବାନ୍ଧି କାହିଁ ପଲେଇ ଗଲୁ ରେ? ତତେ ଭରସା କଲି ବୋଲି ବରବାଦ ହେଲି ରେ। ମାମୁଁ ଗୋ, ମା, ମୋର୍ ବହିନକେ ହେଲେ କହେବ। କାଁ ବଲମି? ତମର୍ ନନୀ ତମକେ ନୁରୁଥିଲେ ବଲବ ଗୋ। ତମର୍ ନନୀ ତମକେ ନୁରୁଥିଲେ ବଲମି। ହଏ ଗୋ। ଜୀବନ। ମା, ମୁଇଁ ଯାଏସିଁ ନ ଗୋ। ଯ ପୁତା, ଟାଟା। ବାଏ ବାଏ ଗୋ।